ܨܩܝܠ، ܠܐܟܝ ܨܩܝܠ، ܠܫܢܐ ܣܘܪܝܝܐ، ܣܕܪܐ ܬܡܝܢܝܐ، ܡܠܘܐܐ، ܡܛܠ ܐܬܘܬ̈ܐ ܕܡܬܪܫܡܢ ܘܠܐ ܡܬܠܫܢܢ، ܝܥܢܝ بعربي الحروف التي تلفظ ولا تكتب. ܐܕܝܐ ܒܬ ܐܬܚ ܐܢܝ ܠܕܪܫܐ ܩܕܡܝܐ ܡܢ ܟܘܪܣܐ ܬܪܝܢܐ. ܕܪܫܐ ܩܕܡܝܐ ܡܢ ܟܘܪܣܐ ܬܪܝܢܐ ܕܝܠܗ ܡܛܠ ܐܬܘܬ̈ܐ ܕܡܬܪܫܡܢ ܘܠܐ ܡܬܠܫܢܢ. ܐܝܬܠܢ ܪܒܐ ܬܚܡܢܬܐ، ܪܒܐ ܗܙܪܐ ܡܢ ܝܠܘܦ̈ܐ، ܚܕܟܡܐ كلمات ܟܬܒܚ ܠܗܝ، ܒܣ ܠܐ ܩܪܚ ܠܗܝ. ܚܕܟܡܐ كلمات، ܚܕܟܡܐ حروف، ܚܕܟܡܐ ܐܬܘܬ̈ܐ ܟܐ ܟܬܒܚ ܠܗܝ، ܐܝܢܐ ܠܐ ܩܪܚ ܠܗܝ ܡܢ خلال ܕܐܢܝ ܡܬܘܬ̈ܐ، ܐܢܝ ܝܠܗ 12 ܝܠܗ، ܐܢܐ 12 ܝܠܗ، ܝܠܗ ܐܠܦ، ܕܠܬ، ܗܐ، ܘܘ، ܚܝܬ، ܝܘܕ، ܠܡܕ، ܡܝܡ، ܢܘܢ، ܩܘܦ، ܪܝܫ، ܬܘ. ܚܕܟܡܐ ܡܢܝܗܝ ܐܡܪܚ ܠܗ ܡܒܛܠܢܐ، ܘܚܕܟܡܐ ܙܐ ܝܕܥܝ، ܒܚܕܟܡܐ حالات ܐܚܪ̈ܢܐ ܗܪ ܠܐ ܝܕܥܝ ܠܠܦܛܐ. ܐܢܝ ܕܝܠܗ ܡܒܛܠܢܐ ܡܬܒܚ ܐܢܝ ܐܬܘܬ̈ܐ، ܚܕ ܛܦܟܝܠܐ، ܐܘܐ ܝܐܡܪܝ ܠܗ ܡܒܛܠܢܐ. ܘܐܝܬܠܢ ܗܪ ܗܕܟ ܡܪܗܛܢܐ، ܘܐܝܬܠܢ ܡܓܠܝܢܐ، ܘܐܝܬܠܢ ܪܒܐ ܐܚܪ̈ܢܐ، ܒܣ ܐܘܐ ܝܠܗ ܡܒܛܠܢܐ ܕܝܠܗ ܕܪܣ ܕܝܢ ܐܕܝܘܡ ܕܡܫܪܚ ܒܕܝܗ. ܐܢ ܐܘܐ إشارة ܐܕܪܫ ܐܬܘܬܐ، ܐܬܘܬܐ ܐܢ ܒܛܠ ܠܗ ܕܐܟܝ كلمة ܣܘܪܝܝܐ. ܠܐ ܩܪܝܐ ܠܝ ܐܣܘܪܝܝܐ، ܩܪܝܐ ܠܝ ܣܘܪܝܝܐ ܬܡܐ، ܐܘܐ ܚܕ ܛܦܟܝܠܐ ܗܘܠܗ ܪܫܐ ܕܝܗ، ܗܘܠܗ ܒܩܪܝܐ ܝܠܗ ܣܘܪܝܝܐ. إذن ܐܢ ܐܬܘܬ̈ܐ ܕܝܕܥܝ ܠܟܬܒܐ ܘܕܠܐ ܝܕܥܝ ܠܩܪܝܐ، ܐܢܐ 12 ܝܠܗ. ܒܬ ܐܬܚ ܐܢܝ ܩܕܡܝܐ ܡܫܪܚ ܐܢܝ ܐܠܦ. ܐܠܦ ܒܒܝ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܐܠܦ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܝܥܢܝ ܚܕ ܛܦܟܝܠܐ ܡܬܒܚ ܠܗ ܪܫ ܐܠܦ، ܘܐܠܦ ܠܐ ܝܕܥ ܠܩܪܝܐ، ܒܛܠܐ. ܟܬܒܚ ܠܗ، ܒܣ إذن ܠܐ ܩܪܚ ܠܗ. ܕܐܟܝ كلمة ܪܙܐ. ܡܘܚܒ̈ܝ ܒܬܪ ܚܕ، ܐܝܐ ܠܐ ܩܪܝܐ ܠܝ، ܒܣ ܟܬܝܒܐ ܠܝ. ܐܝܬܠܢ كلمة ܪܙܐ. كلمة ܪܙܐ، كلمة ܪܙܐ، ܐܠܦ ܗܘܚ ܒܟܬܒܐ ܠܗ، ܠܐ ܝܘܚ ܒܩܪܝܐ ܠܗ. ܬܡܐ ܠܐ ܩܪܝܐ ܠܢ ܡܘܚܒ̈ܝ؟ ܣܒܒ ܐܘܐ ܚܕ ܟܬ ܩܡ ܡܬܒܢ ܪܫܐ ܕܝܗ، ܐܘܐ ܝܐܡܪܝ ܠܗ ܡܒܛܠܢܐ، ܗܘܠ ܡܒܛܘܠ ܠܗ ܐܬܘܬܐ. ܗܘܠ ܡܒܛܘܠ ܠܗ ܐܬܘܬܐ. ܗܪ ܗܕܟ ܐܝܬܠܢ ܚܒܪܐ ܕܐܢܫܐ، ܐܢܫܐ، إنسان، ܐܢܫܐ، ܪܙܐ سر، ܐܢܫܐ. ܝܠܗ ܐܠܦ ܡܕܝ ܡܒܛܠܢܐ ܪܫܐ ܕܝܗ، ܘܚ ܫܒܩܐ ܠܗ ܘܟܬܒܐ ܠܗ، ܒܣ ܠܐ ܝܘܚ ܒܩܪܝܐ ܠܗ، ܒܣ ܗܘ ܒܩܪܝܐ ܡܐܠܦ ܘܗܘܕܟ ܦܝܫܐ ܐܢܫܐ. ܐܠܦ ܘܗܘܕܟ ܦܝܫܐ ܐܢܫܐ. ܐܠܦ ܗܘܚ ܒܟܬܒܐ ܠܗ، إذن ܠܐ ܝܘܚ ܒܩܪܝܐ ܠܗ، ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܗܪ ܗܕܟ ܡܘܚܒ̈ܝ ܝܠܗ ܐܠܦ ܐܚܪܝܐ. ܐܚܪܝܐ، ܗܘܚ ܟܬܒܐ ܠܗ ܐܠܦ، إذن ܠܐ ܝܘܚ ܒܩܪܝܐ ܠܗ، ܗܪ ܗܕܟ ܐܝܐ ܐܠܦ ܗܘܠܗ ܡܒܛܘܠ ܠܗ ܐܘܐ ܚܕ ܟܬ ܝܠܗ ܪܫܐ ܕܝܗ ܡܘܚܒ̈ܝ. ܐܝܐ ܕܝ ܡܨܚ ܐܢܝ ܐܡܪܚ ܝܠܗ، ܐܠܦ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܚܡܫܐ ܐܬܘܬ̈ܐ ܡܒܛܠܢ̈ܐ ܝܠܗܝ، ܐܠܦ ܝܠܗ ܚܕ ܡܢܝܗܝ. ܐܠܦ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ، ܕܐܟܝ ܕܐܡܪܢ ܪܙܐ ܠܐ ܩܪܐ ܠܢ ܐܪܙܐ، ܩܪܐ ܠܢ ܐܢܫܐ ܠܐ ܩܪܐ ܠܢ ܐܢܫܐ، ܐܚܪܝܐ ܠܐ ܩܪܐ ܠܢ ܐܚܪܝܐ. إذن ܐܠܦ ܗܘܚ ܒܫܒܩܐ ܠܗ. ܐܬܘܬܐ ܕܬܪܝ ܒܬ ܐܬܚ ܐܢܝ ܠܒܝܬ ܕܠܬ. ܐܬܘܬܐ ܬܪܝ ܒܬ ܐܬܚ ܐܢܝ ܠܕܠܬ. ܕܠܬ ܠܐ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ ܡܘܚܒ̈ܝ، ܒܣ ܐܝ ܟܬܒܚ ܠܗ، إذن ܠܐ ܩܪܚ ܠܗ ܒܚܕܟܡܐ حالات. ܠܐ ܟܠ ܥܕܢܐ، ܐܝܬ ܥܕܢܬ̈ܐ ܟܠ ܥܕܢܐ ܐܝ ܩܪܚ ܠܗ ܥܕܬܐ، ܗܘܚ ܒܩܪܝܐ ܠܗ ܕܠܬ. ܘܪܒܐ حالات، ܟܠܗ حالات ܐܝ ܩܪܚ، ܒܣ ܚܕܟܡܐ حالات ܝܕܥܝ ܐܝܐ ܕܠܬ ܠܐ ܩܪܝܐ ܡܐ ܥܕܢܐ ܝܠܗ. ܐܝܬܠܢ كلمة ܚܕܬܐ. ܐܢ ܐܝܕܐ ܠܗܝ ܕܠܬ ܘܬܘ ܒܬܪ ܚܕܕܐ، ܦܚܠܬܐ. ܐܝܕܐ ܠܗܝ ܕܠܬ ܘܬܘ ܒܬܪ ܚܕܕܐ، ܐܝܕܐ ܠܗܝ ܕܠܬ ܘܬܘ ܒܬܪ ܚܕܕܐ، ܐܝܐ ܕܠܬ ܠܐ ܩܪܝܐ. ܒܣ بشرط ܐܢ ܗܘܝܐ ܐܝܐ ܫܠܝܬܐ، ܐܢ ܗܘܝܐ ܡܙܝܥܢܬܐ، ܐܢ ܗܘܝܐ ܡܙܝܥܢܬܐ ܒܩܪܝܐ. ܦܝܫܐ ܚܕܬܐ، ܚܕܬܐ. ܐܢ ܗܘܝܐ ܡܙܝܥܢܬܐ، ܒܣ ܐܢ ܗܘܝܐ ܫܠܝܬܐ ܒܩܪܢܝ ܚܕܬܐ، ܚܕܬܐ. ܝܥܢܝ ܡܐ ܡܢܕܝ؟ ܐܟܐ ܕܠܬ ܠܐ ܝܘܚ ܒܩܪܝܐ ܠܗ، ܗܘܠܗ ܒܟܬܒܐ ܒܣ ܠܐ ܝܘܚ ܒܩܪܝܐ ܠܗ. ܝܥܢܝ ܝܘܚ ܒܪܫܡܐ ܠܗ، إذن ܠܐ ܝܘܚ ܒܩܪܝܐ ܝܠܗ، ܠܐ ܡܬܠܫܢܐ. ܗܪ ܗܕܟ ܐܝܬܠܢ كلمة ܥܕܬܐ. ܡܘܚܒ̈ܝ، كلمة ܥܕܬܐ. ܒܣ ܐܢ ܗܘܝܐ ܗܘܐ ܐܝܐ ܙܩܦܐ ܪܫܐ ܕܝܗ ܦܝܫܐ ܗܘܐ ܥܕܬܐ. ܒܣ ܐܝܐ ܫܠܝܬܐ ܝܠܗ، ܫܠܝܬܐ ܠܐ ܩܪܝܐ. ܥܕܢܐ ܕܐܝܕܐ ܝܠܗ ܕܠܠ ܘܬܘ ܒܬܪ ܐܘܚܕܕܐ ܡܘܚܒ̈ܝ، ܒܣ ܒܫܪܛ ܕܠܠ ܗܘܝܐ ܫܠܝܬܐ، ܠܐ ܗܘܐ ܙܘܥܐ ܪܫܐ ܕܝܗ، ܒܐܝܐ حالة ܡܐ ܡܢܕܝ ܝܠܗ؟ ܐܝܐ ܕܠܠ ܠܐ ܩܪܚ ܟܬܒܚ ܠܗ، ܒܣ ܠܐ ܩܪܚ، تلفظ ولا تكتب. تكتب ولا تلفظ. تكتب ولا تلفظ. تكتب ولا تلفظ. ܩܪܚ ܠܗ، ܟܬܒܚ ܠܗ، ܐܝܕܢ ܠܐ ܩܪܚ ܠܗ. ܥܕܢܐ ܕܐܝܕܐ ܝܠܗ ܕܠܠ ܘܬܘ ܒܬܪ ܐܘܚܕܕܐ، ܐܢ ܕܠܠ ܗܘܝܐ ܫܠܝܬܐ ܘܐܕܝܐ ܡܢ ܬܘ، ܐܝܐ ܕܠܠ ܠܐ ܩܪܚ ܠܗ. ܕܝܗ ܒܬ ܐܬܚ ܠܐܬܘܬܐ ܕܗܐ. ܗܐ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ ܒܒܝ. ܝܠܗ ܗܐ ܡܢ ܐܬܘ̈ܬܐ ܡܒܛܠܢ̈ܐ. ܐܝܬܠܢ كلمة ܝܗܘܕܝ̈ܐ. كلمة ܦܚܠܬܐ، ܐܢܐ ܣܝܡ̈ܐ ܝܠܗܝ، معناه ܕܐܢܐ ܣܝܡ̈ܐ ܡܐ ܡܢܕܝ ܝܠܗ؟ ܝܠܗ ܛܪ̈ܒܐ. ܡܬܒܚ ܠܗ ܬܕ ܝܕܥܚ ܕܝܠܗ جمع، ܐܦܢ ܐܢ ܢܘܚܙܐ ܠܗ ܡܬܒܚ ܠܗ ܐܝܐ ܝܘܕ ܝܠܗ ܙܠܡܐ. كلمة ܝܗܘܕܝ̈ܐ. كلمة ܝܗܘܕܝ̈ܐ. كلمة كلمة ܝܗܘܕܝ̈ܐ. ܐܟܐ كلمة ܝܗܘܕܝ̈ܐ، ܗܘܠܗ ܒܝܕܥܝܐ ܗܐ، ܗܘܚ ܒܟܬܒܐ ܠܗ، ܐܝܕܢ ܠܐ ܝܘܚ ܒܩܪܝܐ ܠܗ. ܬܡܐ ܠܐ ܝܘܚ ܒܩܪܝܐ ܠܗ، ܩܡ ܕܐܝܐ ܗܐ ܕܝܠܗ نقطة ܪܫܐ ܕܝܗ، ܐܘܐ نقطة ܗܘܠ ܡܒܛܘܠܐ ܠܗ ܐܬܘܬܐ. ܝܗܘܕܝ̈ܐ، ܗܘܠܗ ܒܝܕܥܝܐ ܗܐ، ܗܘܚ ܒܟܬܒܐ ܠܗ، ܐܝܕܢ ܠܐ ܝܘܚ ܒܩܪܝܐ ܠܗ. ܬܡܐ؟ ܩܡ ܕܐܘܐ ܚܪܟܐ ܕܝܠܗ ܪܫܐ ܕܝܗ، ܐܘܐ ܚܪܟܐ ܝܠܗ ܡܐ ܡܢܕܝ؟ ܝܠܗ ܡܒܛܠܢܐ، ܝܢ ܒܛܠ ܠܗ ܐܬܘܬܐ. ܗܪ ܗܕܟ ܐܝܬܠܢ كلمة ܪ̈ܗܘܡܝܐ. ܗܪ ܗܕܟ ܐܝܬܠܢ كلمة ܪ̈ܗܘܡܝܐ. ܗܪ ܗܕܟ ܐܝܬܠܢ كلمة ܪ̈ܗܘܡܝܐ. كلمة ܪ̈ܗܘܡܝܐ، ܠܐ ܝܘܚ ܒܩܪܝܐ ܠܗ ܪ̈ܗܘܡܝܐ. ܗܘ ܒܩܪܝܐ ܪ̈ܗܘܡܝܐ، ܠܐ ܝܘܚ ܒܩܪܝܐ ܠܗ ܪ̈ܗܘܡܝܐ. ܐܦ ܠܐ ܝܘܚ ܒܩܪܝܐ ܠܗ ܝܗܘܕܝ̈ܐ، ܗܘ ܒܩܪܝܐ ܠܗ ܝܗܘܕܝ̈ܐ، ܩܡ ܕܗܘ ܡܒܛܠܢܐ ܕܝܠܗ ܪܫܐ ܕܝܗ. ܐܝܕܢ ܕܝܗ ܐܟܐ ܒܬ ܐܡܪܚ كلمة ܪ̈ܗܘܡܝܐ، ܗܘܚ ܟܬܝܒܐ ܠܗ ܗܐ، ܝܢ ܠܐ ܝܘܚ ܒܩܪܝܐ ܠܗ. ܬܡܐ؟ ܩܡ ܕܗܘ ܚܪܟܐ ܕܝܠܗ ܪܫܐ ܕܝܗ، ܗܘ ܝܠܗ ܡܒܛܠܢܐ. ܕܝܗ ܒܬ ܐܬܚ ܗܐ ܘܕܬܪܝ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ. ܐܡܪܢ ܐܠܦ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ، ܘܗܪ ܗܕܟ ܐܡܪܢ ܗܐ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ. ܕܝܗ ܒܬ ܐܬܚ ܠܡܠܬܐ ܕܘܘ. ܡܠܬܐ ܕܘܘ ܡܘܚܒ̈ܝ ܝܠܗ ܕܐܕܝܐ ܠܟܬܒܐ ܝܢ ܠܐ ܝܕܥܝܐ ܠܩܪܝܐ. ܕܐܕܝܐ ܠܟܬܒܐ ܒܣ ܠܐ ܝܕܥܝܐ ܠܩܪܝܐ ܒܚܕܟܡܐ حالات، ܒܣ ܐܝܐ ܠܐ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ. ܐܝܬܠܢ كلمة ܫܘܕܥܐ. ܐܝܬܠܢ كلمة ܫܘܕܥܐ. ܦܚܠܬܐ، كلمة ܫܘܕܝܐ. كلمة ܫܘܕܝܐ. ܐܝܐ كلمة ܫܘܕܝܐ ܡܘܚܒ̈ܝ ܗܘܠܗ ܒܝܕܥܝܐ ܬܪܝ ܐܬܘ̈ܬܐ ܒܬܪ ܚܕܕܐ. ܬܪܝ ܐܬܘ̈ܬܐ ܕܘܘ ܗܘܠܗ ܒܝܕܥܝܐ ܒܬܪ ܚܕܕܐ. ܐܝܐ ܫܘܕܝܐ، ܠܐ ܩܪܐ ܠܢ ܫܘܕܝܐ، ܩܪܐ ܠܢ ܫܘܕܝܐ. ܐܝܐ ܬܪܝ ܐܬܘ̈ܬܐ ܕܘܘ ܗܘܠܗ ܒܝܕܥܝܐ ܒܬܪ ܚܕܕܐ. ܚܕ ܡܢܝܗܝ ܩܪܝܐ ܘܚܕ ܡܢܝܗܝ ܠܐ ܩܪܝܐ. ܚܕ ܡܢܝܗܝ ܩܪܝܐ ܘܚܕ ܡܢܝܗܝ ܠܐ ܩܪܝܐ. ܐܝܡܐ ܡܢܝܗܝ ܩܪܝܐ؟ ܐܝܐ ܕܝܠܗ ܡܙܝܥܢܬܐ ܒܩܪܝܐ ܘܐܝܐ ܕܝܠܗ ܫܠܝܬܐ ܠܐ ܩܪܝܐ. ܕܐܕܝ ܬܪܝ ܘܠܐ ܐܬܝ ܬܪܝ ܘܘ ܒܬܪ ܚܕܕܐ، ܚܕ ܘܘ ܝܠܗ ܡܙܝܥܢܬܐ ܘܚܕ ܘܘ ܝܠܗ ܫܠܝܬܐ. ܐܝܐ ܕܝܠܗ ܡܙܝܥܢܬܐ ܒܩܪܝܐ ܘܐܝܐ ܕܝܠܗ ܫܠܝܬܐ ܠܐ ܩܪܝܐ. ܗܪ ܗܕܟ ܐܝܬܠܢ ܚܒܪܐ ܡܢܫܠ ܡܘܚܒ̈ܝ. ܡܢܫܠ. ܦܚܠܬܐ. ܐܒܠܝ ܝܘܕ ܘܘ. ܥܘܕ. ܡܘܚܒ̈ܝ، ܕܝܗ ܒܬ ܐܬܚ ܠكلمة ܕܥܒܕ. ܥܒܠܝ ܝܕܥܚ ܐܢ ܒܝܕܥܚ. ܘܘ، ܥܒܕ. ܗܘܠܗ ܝܕܝܕܐ أخير كلمة ܘܘ، ܘܗܘܠܗ ܝܕܝܕܐ ܩܕܡ ܡܢܗ ܕܝܗ ܫܠܝܬܐ. ܗܘܠܗ ܝܕܝܕܐ ܘܘ، ܘܗܘܠܗ ܝܕܝܕܐ ܩܕܡ ܡܢܗ ܕܝܗ ܫܠܝܬܐ. ܐܝܐ حالة ܩܪܝܐ ܠܗ ܛܠܝܟܘ ܩܕܡ ܕܐܢܐ ܡܐ ܡܢܕܝ؟ ܐܡܪܝ ܥܒܕ، ܠܐ ܐܡܪܝ ܥܒܕܘ. ܐܡܪܝ ܥܒܕ، ܬܡܐ ܩܪܝܐ ܠܗ ܥܒܕ، ܘܘ ܐܝܕܐ ܝܠܗ ܒܚܪܝܛܐ ܘܩܕܡ ܡܢܗ ܕܝܗ ܝܠܗ ܫܠܝܬܐ، ܐܝܐ ܘܘ ܗܘܠܗ ܡܒܛܘܠܐ ܠܗ. ܚܕ ܒܬ ܐܬܐ ܐܡܪ ܛܠܝ ܬܡܐ ܐܝܐ ܘܘ ܕܒܟܬܒܐ ܝܠܗ ܒܩܪܝܐ ܝܠܗ، ܡܐ فائدة ܕܝܗ ܝܠܗ؟ ܡܘܚܒ̈ܝ، ܝܠܗ فائدة ܕܝܗ ܕܝܕܥܚ ܕܝܠܗ ܬܪܒܐ. بدل ܕܚܕ ܝܢ ܬܪܝ ܐܝ ܦܝܫܐ ܬܪܒܐ بأكثر من ܚܕ. ܥܒܕ، ܥܒܕܠܘܢ. ܥܒܕ، ܥܒܕܠܘܢ، ܝܠܗ ܐܝܐ ܘܘ ܬܕܝܐ ܬܪܒܐ. ܗܪ ܗܕܟ ܐܝܬܠܢ كلمة ܥܒܪ، ܥܒܪܘܢ. كلمة ܥܒܪ. ܘܘ بأخير ܟܬܝܒܐ ܠܢ، ܒܣ ܠܐ ܩܪܝܐ ܠܢ. ܘܘ ܟܬܝܒܐ ܠܢ، ܒܣ ܠܐ ܩܪܝܐ ܠܢ. ܘܘ ܟܬܝܒܐ ܠܢ، ܒܣ ܠܐ ܩܪܝܐ ܠܢ. ܬܡܐ ܠܐ ܩܪܝܐ ܠܢ؟ ܘܘ ܐܝܕܐ ܝܠܗ بآخر الكلمة ܘܩܕܡ ܡܢܗ ܕܝܗ ܝܠܗ ܫܠܝܬܐ، رأساً ܐܝܐ ܘܘ ܠܐ ܩܪܝܐ. ܐܝܬܠܢ ܗܪ ܗܕܟ ܝܘܕܥܐ، ܝܘܕܥܐ، ܐܦ ܝܘܕܥܐ، ܫܘܕܥܐ ܘܫܘܕܝܐ، ܫܘܕܥܐ ܘܫܘܕܝܐ، ܐܝܐ ܝܠܗ ܬܪܝ ܘܘ ܒܬܪ ܚܕܕܐ، ܚܕ ܡܢܗ ܒܩܪܝܐ ܘܚܕ ܡܢܗ ܠܐ ܩܪܝܐ. ܕܝܗ ܒܬ ܐܬܚ ܠܐܘܬ ܚܝܬ. ܚܝܬ ܡܘܚܒ̈ܝ ܠܐ ܝܠܗ، ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܚܝܬ ܝܠܗ ܗܪ ܐܦܝ ܡܢ ܐܬܘܬ̈ܐ ܡܒܛܠܢ̈ܐ. ܐܢܐ ܬܠܬܐ ܐܬܘܬ̈ܐ ܟܕ ܕܪܫܐ ܕܝܢ، ܐܕܝܘܡ ܩܡ ܫܚܠܦ ܚܝܬ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܐܬܘܬ̈ܐ ܡܒܛܠܢ̈ܐ ܡܬܒܚ ܠܗ ܚܕ ܚܝܟܐ ܩܫܝܠܐ ܪܫܐ ܕܝܗ، ܐܝ ܐܬܘܬܐ ܐܝ ܡܒܛܠ ܠܗ. ܕܐܟܝ كلمة ܐܚܕܐ، ܟܦ ܩܪܝܐ ܠܗ ܒܚܝܬ. ܐܚܕܐ، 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 ܐܚܕܐ. ܗܘ ܐܡܝܪܗ، ܐܢ ܐܝܕܐ ܝܠܗ ܦܬܚܐ، ܘܡܢ ܒܬܪ ܦܬܚܐ ܐܝܕܐ ܝܠܗ ܫܠܝܬܐ، ܐܬܘܬܐ ܒܪܟܚܐ. ܟܦ ܦܝܫܠܗ ܚܝܬ، ܐܢ ܐܝܕܐ ܝܠܗ ܦܬܚܐ، ܘܡܢ ܒܬܪ ܦܬܚܐ ܐܝܕܐ ܝܠܗ ܫܠܝܬܐ، رأساً ܐܝܐ ܐܬܘܬܐ ܒܪܟܚܐ. ܐܝܐ ܟܦ ܗܘܠܗ ܒܩܪܝܐ ܚܝܬ، ܘܚܝܬ ܗܘܠܗ ܒܝܕܥܝܐ ܡܒܛܘܠܐ، ܗܘܠܗ ܒܩܪܝܐ ܐܚܕܐ. ܐܚܕܐ ܗܘܠܗ ܒܩܪܝܐ ܐܚܕܐ، ܐܚܕܐ، ܐܚܕܐ. ܐܝܐ ܟܦ ܗܘܠܗ ܒܩܪܝܐ ܚܝܬ ܘܚܝܬ ܠܐ ܝܠܗ ܒܩܪܝܐ. ܬܡܐ ܐܝܐ ܚܝܬ ܠܐ ܝܠܗ ܒܩܪܝܐ، ܐܝܐ ܚܝܬ ܡܘܚܒ̈ܝ ܠܐ ܝܠܗ ܒܩܪܝܐ، ܩܡ ܝܠܗ ܚܕ ܚܝܟܐ ܦܟܝܠܐ ܪܫ ܐܬܘܬܐ ܕܚܝܬ، ܗܘܠܗ ܡܒܛܘܠܐ ܠܗ. ܒܘܬ ܗܕܟ ܕܐܡܪܚ ܚܝܬ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ. ܗܪ ܗܕܟ ܐܝܬܠܢ كلمة ܩܪܝܢܢ. ܩܪܝܢܢ. كلمة ܡܘܚܒ̈ܝ، كلمة ܩܪܝܢܢ، ܐܝ ܒܟܬܒܐ ܩܪܝܢܢ. ܒܣ ܐܢ ܐܝܕܐ ܝܠܗ ܚܠܦܫܡܐ ܡܦܪܫܘ ܡܢ ܕܢܘܢ، ܐܝܐ ܝܠܗ اختصار ܒܕܝܗ، ܩܪܚ ܠܗ ܩܪܝܢܢ. ܕܐܬܚ ܠܗ ܩܪܚ ܠܗ ܩܪܝܢܢ، ܩܪܝܢܢ. ܐܝܕܢ ܚܝܡܐ ܩܡ ܥܒܕܢ ܒܗ، ܐܝܐ ܚܝܬ ܩܡ ܒܛܠܢ ܠܗ. ܬܡܐ ܒܛܠܐ ܠܝ؟ ܡܬܘܠܝ ܚܕ ܚܝܟܐ ܦܟܝܠܐ ܪܫܐ ܕܝܗ، ܦܝܫܠܗ ܩܪܝܢܢ، ܩܪܝܢܢ، ܩܪܝܢܢ. ܗܪ ܗܕܟ ܐܝܬܠܢ ܚܒܪܐ ܕܐܟܠܝܢܢ. ܐܦ ܗܪ نفس ܡܢܕܝ، كلمة ܐܟܠܝܢܢ. ܚܝܬ ܗܘܠܗ ܚܕ ܚܝܟܐ ܡܒܛܠܢܐ ܪܫܐ ܕܝܗ، ܠܐ ܝܠܗ ܒܩܪܝܐ ܝܠܗ، ܗܘܠܗ ܒܟܬܒܐ ܝܠܗ، ܒܣ ܠܐ ܝܘܚ ܒܩܪܝܐ ܝܠܗ، ܗܘ ܒܟܬܒܐ ܝܠܗ، ܒܣ ܠܐ ܝܘܚ ܒܩܪܝܐ ܝܠܗ. ܕܝܗ ܒܬ ܐܬܚ ܝܘܕ. ܝܘܕ ܗܡ ܠܐ ܝܠܗ ܡܢ ܐܬܘܬ̈ܐ ܡܒܛܠܢ̈ܐ، ܒܣ ܣܦܪܝ ܕܐܢܐ ܕܐ ܒܬ ܐܬܚ ܩܪܚ ܠܗ، ܒܚܙܚ ܠܗ ܟܬܝܒܬܐ ܝܘܕ، ܒܣ ܠܐ ܩܪܚ ܠܗ. ܬܡܐ ܠܐ ܩܪܚ ܠܗ؟ ܐܝܕܢ ܬܕܝ ܗܘܠܗ ܒܝܕܥܝܐ ܕܐܘ ܝܠܗ ܡܟܘܐ. بعربي ܐܡܪܝ ܠܗ ياء المخاطبة. ܐܝ ܐܡܪܢ واو الجماعة ܝܠܗ، ܐܝ ܒܬ ܐܬܝܐ ܠܢ ياء المخاطبة. ܕܐܟܝ كلمة ܣܝܦ. ܣܝܦ. كلمة ܣܝܦ. كلمة ܣܝܦ. كلمة ܣܝܦ ܗܘܠܗ ܒܐܝܕܐ ܝܘܕ بأخير ܕܝܗ ܡܘܚܒ̈ܝ، ܘܩܕܡ ܡܢܗ ܕܝܗ ܫܠܝܬܐ، ܐܝܐ ܝܘܕ ܠܐ ܝܠܗ ܒܩܪܝܐ. ܕܐܟܝ ܣܝܦܝ. ܡܪܝ، ܡܪܝ. ܐܝܐ ܝܘܕ ܒܚܪܬܐ ܗܘܠܗ ܒܝܕܥܝܐ ܠܟܬܒܐ، ܒܚܙܝܐ ܝܠܗ، ܒܣ ܠܐ ܝܢ ܒܩܪܝܐ ܠܗ. ܬܡܐ ܠܐ ܝܢ ܒܩܪܝܐ ܠܗ؟ ܩܡ ܕܐܝܐ ܕܩܕܡ ܡܢܗ ܕܝܗ ܝܠܗ ܫܠܝܬܐ، ܠܝܬ ܙܘܥܐ ܪܫܐ ܕܝܗ. ܐܢ ܐܝܐ ܗܘܐ ܗܘܐ ܙܘܥܐ ܪܫܐ ܕܝܗ، ܒܬ ܗܘܝܐ ܩܪܝܬܐ، ܒܣ ܙܘܥܐ ܠܝܬ، ܫܠܝܬܐ ܝܠܗ، ܐܝ ܝܘܕ ܠܐ ܝܠܗ ܒܩܪܝܐ ܠܗ. إذن فائدة ܕܝܗ ܡܐ ܡܢܕܝ ܝܠܗ ܕܝܘܚ ܒܟܬܒܐ ܠܗ؟ ܗܘܠܗ ܒܝܕܥܝܐ ܩܐ ܕܗܘ ܕܝܠܗ ܡܟܘܒܐ. ܗܪ ܗܕܟ ܐܝܬܢ ܡܘܚܒ̈ܝ كلمة ܡܢܫܠ. كلمة ܡܢܫܠ. ܠܐ ܬܙܝܕ ܝܠܗ. كلمة ܡܢܫܠ. كلمة ܡܢܫܠ، أخير ܕܝܗ ܝܠܗ ܒܝܕܥܝܐ ܝܘܕ، أخير ܕܝܗ ܝܠܗ ܒܝܕܥܝܐ ܝܘܕ، ܠܐ ܝܠܗ ܒܩܪܝܐ. ܬܡܐ؟ ܣܒܒ ܩܕܡ ܡܢܗ ܕܝܗ ܠܐ ܝܠܗ ܡܙܝܥܢܬܐ، ܩܕܡ ܡܢܗ ܕܝܗ ܝܠܗ ܫܠܝܬܐ. ܒܐܝܐ حالة ܝܘܕ ܠܐ ܝܠܗ ܒܩܪܝܐ، إذن ܗܘܠܗ ܡܐ ܝܠܗ ܒܝܕܥܝܐ؟ ܗܘܠܗ ܒܝܕܥܝܐ ܩܐ ܕܗܘ ܕܝܠܗ ܡܟܘܒܐ ܝܠܗ، ܝܡܪܚ ܠܗ ܐܝܐ ܝܘܕ بعربي المخاطبة. ܗܕܟܐ ܗܪ ܗܕܟ ܐܝܬܡܢ، ܐܝܬܠܢ كلمة ܐܝܬܡܠ. كلمة ܐܝܬܡܠ، يعني ܬܡܠ. ܐܝܬܡܠ. ܐܝܬܡܠ. ܐܝܐ ܝܘܕ ܗܘܠܗ ܒܝܕܥܝܐ ܒأخير ܕكلمة، ܘܩܕܡ ܡܢܗ ܕܝܗ ܝܠܗ ܫܠܝܬܐ، ܠܝܬ ܙܘܥܐ ܪܫܐ ܕܝܗ، ܒܐܝܐ حالة ܐܦ ܐܟܐ ܝܘܕ ܠܐ ܝܠܗ ܒܩܪܝܐ. ܐܦ ܐܟܐ ܝܘܕ ܠܐ ܝܠܗ ܒܩܪܝܐ، ܕܝܗ ܒܬ ܐܡܪܚ ܠܗ كلمة ܠܡܕ. ܠܡܕ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ، ܡܘܚܒ̈ܝ. ܠܡܕ ܗܪ ܗܕܟ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ. ܠܡܕ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ ܕܐܟ كلمة ܐܙܐ. ܕܐܟ كلمة ܐܙܐ. كلمة ܐܙܐ، ܐܝ ܠܐ ܝܘܚ ܒܩܪܝܐ ܠܗ ܐܙܐ ܠܐ. ܗܘ ܒܩܪܝܐ ܐܙܐ. ܬܡܐ ܝܘܚ ܒܩܪܝܐ ܠܗ ܐܙܐ؟ ܣܒܒ ܠܡܕ ܗܘܠܗ ܡܘܬܒܐ ܚܕ ܚܝܟܐ ܦܟܝܠܐ ܪܫܐ، ܐܘ ܚܝܟܐ ܦܟܝܠܐ ܗܘܠܗ ܡܒܛܘܠܐ ܠܗ ܐܬܘܬܐ. ܕܐܟ كلمة ܓܠܐ. كلمة ܓܠܐ. ܠܐ ܝܘܚ ܒܩܪܝܐ ܠܗ ܓܠܠܐ، ܗܘܚ ܒܩܪܝܐ ܠܗ ܓܠܐ. ܬܡܐ ܝܘܚ ܒܩܪܝܐ ܠܗ ܓܠܐ؟ ܣܒܒ ܐܝܐ ܠܡܕ ܗܘܚ ܒܟܬܒܐ ܠܗ، ܒܣ ܠܐ ܝܘܚ ܒܩܪܝܐ ܠܗ ܩܡ ܕܐܘܐ ܚܝܟܐ ܦܟܝܠܐ ܕܝܠܗ ܪܫܐ ܕܝܗ، ܗܘ ܗܘܠܗ ܡܒܛܘܠܐ ܠܗ ܐܬܘܬܐ. ܗܘ ܗܘܠܗ ܡܒܛܘܠܐ ܠܗ ܐܬܘܬܐ. ܕܝܗ ܒܬ ܐܡܪܚ ܠܗ، ܒܬ ܐܡܪܚ ܠܗ ܠܡܕ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ. ܐܢܐ ܐܪܒܥܐ ܐܬܘ̈ܬܐ ܓܘ ܕܐܘܐ ܕܪܫܐ ܕܩܡ ܩܪܚ ܠܗ، ܕܝܡܪܚ ܠܗ ܡܒܛܠܢ̈ܐ، ܘܐܚܪ̈ܢܐ ܫܘܚ ܟܬܒܐ ܠܗ، ܒܣ ܠܐ ܝܘܚ ܩܪܝܐ ܠܗ، ܩܡ ܘܕܚܢܐ ܚܙܚ ܣܒܒ ܕܝܗ ܡܐ ܡܢܕܝ ܝܠܗ. ܕܝܗ ܒܬ ܐܡܪܚ ܠܗ ܡܝܡ. ܡܝܡ ܓܘ ܟܬܒܐ ܕܝܢ ܗܘܠܗ ܡܒܛܠܐ ܠܗ، ܒܣ ܐܚܢܝ ܝܘܚ ܡܪܐ ܠܐ ܝܠܗ ܡܒܘܛܠܬܐ. ܡܝܡ، ܡܝܡ ܗܘܚ ܒܟܬܒܐ ܠܗ ܘܠܐ ܝܘܚ ܒܩܪܝܐ ܠܗ ܕܐܟ كلمة ܥܡܐ، ܠܐ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ ܡܘܚܒ̈ܝ. ܥܡܐ، ܥܡܐ، ܠܐ ܩܪܐ ܠܢ ܥܡܡܐ، ܥܡܡܐ، ܩܪܐ ܠܢ ܥܡܐ. ܗܘܚ ܒܟܬܒܐ ܠܗ ܬܪܝ ܡܝܡ ܒܬܪ ܚܕܕܐ، ܒܣ ܐܝܕܢ ܚܕ ܡܢܗ ܗܘܚ ܒܩܪܝܐ ܠܗ ܘܚܕ ܡܢܗ ܠܐ ܝܘܚ ܒܩܪܝܐ ܠܗ. ܒܐܝ حالة ܥܕܢܐ ܕܐܝܬ ܠܗ ܬܪܝ ܡܝܡ ܒܬܪ ܚܕܕܐ، ܡܝܡ ܩܕܡܝܬܐ، ܡܝܡ ܩܕܡܝܬܐ ܒܩܪܚ ܠܗ، ܡܝܡ ܩܕܡܝܬܐ ܠܐ ܩܪܚ ܠܗ ܘܡܝܡ ܬܪܝ ܒܩܪܚ ܠܗ. ܬܡܐ ܡܝܡ ܬܪܝ ܩܪܐ ܠܢ، ܠܐ ܝܠܗ شرط ܕܐܟ ܐܡܪ ܗܘܐ ܠܝ كلمة ܫܘܕܥܐ، ܘܩܕܡܝܬܐ ܩܪܐ ܠܝ ܘܬܪܝ ܠܐ ܩܪܝܐ ܠܝ، ܣܒܒ ܐܝܐ ܡܬܙܝܥܢܬܐ ܗܘܐ ܘܐܝܐ ܫܠܝܬܐ ܗܘܐ، ܐܝ ܡܬܙܝܥܢܬܐ ܩܪܝܐ ܠܝ ܘܠܐ ܡܬܙܝܥܢܬܐ ܠܐ ܩܪܝܐ ܠܝ. ܕܝܗ ܒܬ ܐܡܪܢ كلمة ܥܡܐ، ܐܝܐ ܩܕܡܝܬܐ ܠܐ ܩܪܢܐ ܘܐܝܐ ܬܪܝ ܒܩܪܢܐ. ܬܡܐ ܐܝ ܕܝܠܗ ܫܠܝܬܐ ܠܐ ܩܪܝܐ، ܘܐܝ ܕܝܠܗ ܡܬܙܝܥܢܬܐ ܐܝ ܩܪܝܐ. كلمة ܥܡܐ. ܘܗܪ ܗܕܟ ܐܝܬܠܢ ܚܕ ܡܡܠܠܐ ܐܚܪܢܐ ܝܡܪܝ ܠܗ، ܡܐ ܡܢܕܝ ܝܠܗ؟ ܝܡܐ. ܥܡܐ شعبي ܝܠܗ ܘܝܡܐ ܝܠܗ ܝܡܬܐ ܕܡܝ̈ܐ، ܝܡܪܚ ܠܗ ܝܡܐ. ܝܡܐ ܝܠܗ ܐܬܘܬܐ ܕܝܘܚ ܩܪܝܐ ܟܬܒܐ ܠܗ ܘܠܐ ܝܘܚ ܒܝܕܥܝܐ، ܠܐ ܝܘܚ ܒܩܪܝܐ ܠܗ. ܐܝܐ ܡܝܡ ܗܘ ܒܟܬܒܐ ܠܗ، ܐܝܕܢ ܠܐ ܝܘܚ ܒܩܪܝܐ ܠܗ، ܒܚܙܝܐ ܠܗ ܫܟܠܐ ܕܝܗ، ܒܣ ܐܝܕܢ ܥܕܢܐ ܕܝܘܚ ܠܦܙܐ ܠܗ، ܠܐ ܝܘܚ ܒܠܦܙܐ ܠܗ، ܗܘ ܒܫܒܩܐ ܠܗ، ܒܣ ܟܬܒܐ ܝܘܚ ܒܟܬܒܐ ܠܗ. ܬܡܐ ܦܐܪ نفس ܕܐܝܐ، ܐܝܕܢ ܬܪܝ ܡܝܡ ܐܝܕܐ ܠܗ ܒܬܪ ܚܕܕܐ، ܚܕ ܡܢܗ ܩܪܝܐ ܘܚܕ ܡܢܗ ܠܐ ܩܪܝܐ، ܐܝܡܐ ܡܢܗ ܩܪܝܐ ܘܐܝܡܐ ܡܢܗ ܠܐ ܩܪܝܐ، ܐܝܐ ܩܕܡܝܬܐ ܠܐ ܩܪܝܐ ܘܐܝܐ ܒܩܪܝܐ. ܬܡܐ ܣܒܒ ܝܠܗ ܙܘܥܐ ܪܫܐ ܕܝܗ ܝܠܗ ܡܬܙܝܥܢܬܐ، ܩܡ ܗܕܟ ܐܝܐ ܬܪܝ ܒܩܪܚ ܠܗ. ܗܪ ܗܕܟ ܐܝܬܠܗ ܢܘܢ. ܢܘܢ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ، ܡܘܚܒ̈ܝ، ܐܝܐ ܕܚܡܫܐ ܘܚܪܝܛܐ. ܐܝܬܠܢ ܢܘܢ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ ܕܐܟܝ كلمة شتى. ܕܐܟܝ كلمة شتى. ܡܘܚܒ̈ܝ، ܢܘܢ ܗܘܢ ܠܐ ܝܘܢ ܒܩܪܝܐ ܝܠܗ ܫܢܬܐ. ܠܐ ܝܘܢ ܒܩܪܝܐ ܝܠܗ ܫܢܬܐ، ܗܘܢ ܒܩܪܝܐ ܝܠܗ شتى. ܟܬܝܒܐ ܠܝ، ܐܝܕܢ ܠܐ ܩܪܝܐ ܠܝ ܛܡܐ، ܣܒܒ ܕܐܗܐ ܩܕܡܝܐ ܐܡܪܝ ܛܠܘܟܘܢ، ܐܗܐ ܥܕܢܐ ܕܚܙܐ ܠܢ ܚܕ ܚܝܫܐ ܦܟܝܠܐ ܪܫ ܐܬܘܬܐ، ܗܫ ܪܘܝܬܘܢ ܐܘܐ ܚܝܫܐ ܕܪܙ، ܐܘܐ ܝܡܪܝ ܠܗ ܡܪܗܛܢܐ، ܐܝ ܡܠܙܠܐ، ܡܐ ܥܕܢܐ ܐܝ ܡܬܒܚ ܠܗ ܐܘܐ، ܐܝ ܡܬܒܚ ܠܗ ܐܘ ܥܕܢܐ ܕܝܗܒܐ ܠܢ ܬܠܬܐ حروف ܠܐ ܗܘ ܙܘܥܐ ܪܫ ܕܝܬܐ ܕܡܠܝܙܚ ܒܕܝܗ. ܐܝܐ شتى ܐܢ ܗܘ ܦܟܝܠܐ ܝܡܪܚ ܠܗ ܡܒܛܠܢܐ، كلمة شتى ܝܡܪܚ ܠܗ ܡܒܛܠܢܐ. ܗܪ ܗܕܟ ܐܝܬܠܢ كلمة ܐܬܘܢ. ܐܬܘܢ. ܠܐ ܝܘܚ ܒܩܪܝܐ ܝܠܗ ܐܢܬܘܢ، ܗܘܚ ܒܩܪܝܐ ܝܠܗ ܐܬܘܢ، ܐܝܐ ܢܘܢ ܠܐ ܝܘܚ ܒܩܪܝܐ ܝܠܗ. ܗܪ ܐܝܬܠܢ كلمة ܐܬ. كلمة ܐܬ. ܗܪ ܗܕܟ ܐܝܬܠܢ كلمة ܐܬ، ܠܐ ܝܘܚ ܒܩܪܝܐ ܝܠܗ ܐܢܬ، ܠܐ ܝܘܚ ܒܩܪܝܐ ܝܠܗ ܐܢܬ. ܗܪ ܗܕܟ ܐܝܬܠܢ ܓܢܒܪ̈ܐ، ܓܢܒܪ̈ܐ ܝܠܘܦܢ ܓܢܒܪ̈ܐ ܝܠܗܝ، ܪܒܝܢܢ ܓܢܒܪ̈ܐ ܝܠܗܝ. ܓܢܒܪ̈ܐ، ܢܘܢ ܗܘܚ ܒܟܬܒܐ ܝܠܗ ܡܘܚܒ̈ܝ، ܘܐܝܕܢ ܠܐ ܝܘܚ ܒܩܪܝܐ ܝܠܗ. ܢܘܢ ܗܘܚ ܒܟܬܒܐ ܝܠܗ ܘܠܐ ܝܘܚ ܒܩܪܝܐ ܝܠܗ. كلمة ܓܢܒܪ̈ܐ ܛܡܐ، ܣܒܒ ܝܠܗ ܚܕ ܚܝܫܐ ܦܟܝܠܐ ܪܫ ܕܝܗ، ܒܐܝܐ حالة ܠܐ ܝܘܚ ܒܩܪܝܐ ܝܠܗ، ܗܘܚ ܒܛܘܠܐ ܝܠܗ ܐܬܘܬܐ. ܐܝܬܠܢ ܚܕܐ ܐܬܘܬܐ ܐܚܪܬܐ ܝܠܗ ܩܘܦ. ܩܘܦ ܝܠܗ ܡܦܩܥܝܢ، ܡܕܩܥܝܢ. كلمة ܡܦܩܥܝܢ ܘكلمة ܡܕܩܥܝܢ. كلمة ܡܦܩܥܝܢ، ܗܘܠܗ ܒܝܕܥܝܐ ܬܪܝ ܙܘܥ̈ܐ، ܬܪܝ ܩܘܦ ܒܬܪ ܚܕܕܐ. ܗܘܠܗ ܒܝܕܥܝܐ ܬܪܝ ܩܘܦ ܒܬܪ ܚܕܕܐ. ܐܚܢܝ ܒܥܝܢܐ ܠܐ ܝܘܚ ܒܚܙܝܐ ܐܬܘܬܐ ܕܩܘܦ ܕܝܠܗ ܟܘ ܚܕ ܡܢܝܗܝ ܙܘܥܐ ܪܫܐ. ܒܣ ܐܝܐ ܝܘܕ ܝܠܗ ܙܘܥܐ ܕܐܝܐ، ܒܐܝܐ حالة ܐܝܐ ܒܩܪܝܐ ܘܐܝܐ ܠܐ ܩܪܝܐ. ܕܐܡܪܚ ܢܝ ܩܘܦ ܚܒܨܐ ܠܝܘܕ ܢܘܢ ܝܢ، ܩܝܢ، ܡܦܩܥܝܢ. ܡܝܡ ܦܐ ܦܬܚܐ ܠܩܘܦ ܡܦܩ. ܩܘܦ ܚܒܨܐ ܠܝܘܕ ܢܘܢ ܩܝܢ، ܡܦܩܥܝܢ. ܡܦܩܥܝܢ. ܒܐܝܐ حالة ܐܝܐ ܗܘܠܗ ܫܩܠܐ ܝܠܗ، ܐܝܐ ܗܘܠܗ ܦܝܫܐ ܡܬܙܝܥܢܬܐ ܩܡ ܕܐܝܐ ܝܘܕ ܚܒܨܐ ܘܐܝܐ ܗܘܠܗ ܦܝܫܐ ܫܠܝܬܐ. ܐܝܕܢ ܐܝܐ ܕܝܠܗ ܫܠܝܬܐ ܠܐ ܝܘܚ ܒܩܪܝܐ ܝܠܗ ܘܐܝܐ ܕܝܠܗ ܡܬܙܝܥܢܬܐ ܒܩܪܚ ܠܗ. ܐܝܐ ܕܝܠܗ ܡܬܙܝܥܢܬܐ ܒܩܪܚ ܠܗ، ܒܩܪܚ ܢܝ ܡܦܩܥܝܢ، ܚܕ ܩܘܦ ܒܩܪܚ ܠܗ ܘܬܪܝ ܩܘܦ̈ܐ ܕܝܠܗ ܟܬܝܒܐ. ܡܕܩܥܝܢ. ܐܦ ܐܝܐ ܗܪ نفس ܡܢܕܝ ܝܠܗ ܡܘܚܒ̈ܝ. ܡܕܩܥܝܢ. ܬܪܝ ܩܘܦ̈ܐ ܝܠܗ ܒܬܪ ܚܕܕܐ، ܚܕ ܡܢܝܗܝ ܒܩܪܝܐ ܘܚܕ ܡܢܝܗܝ ܠܐ ܩܪܝܐ. ܕܝܗ ܒܕ ܐܬܚ ܢܝ ܠܐܬܘܬܐ ܕܪܝܫ ܡܘܚܒ̈ܝ. ܐܝܬܠܢ ܬܪܝ، ܠܐ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ. ܦܝܫܐ ܚܕ ܪܐ. ܚܕ ܪܐ. ܚܕ ܪܐ. ܚܕ ܪܐ. ܬܪܝ ܪܝܫ ܒܬܪ ܚܕܕܐ، ܚܕ ܡܢܝܗܝ ܒܩܪܝܐ ܘܚܕ ܡܢܝܗܝ ܠܐ ܩܪܝܐ. ܗܪ ܗܕܟ ܐܝܬܠܢ كلمة ܫܪܐ. ܚܕ ܪܐ ܘܫܪܐ. ܐܦ ܐܝܐ ܚܕ ܡܢܝܗܝ ܒܩܪܝܐ ܘܚܕ ܡܢܝܗܝ ܠܐ ܩܪܝܐ. ܐܦ ܐܝܐ ܚܕ ܡܢܝܗܝ ܒܩܪܝܐ ܘܚܕ ܡܢܝܗܝ ܠܐ ܩܪܝܐ. ܕܝܗ ܒܕ ܐܬܚ ܢܝ ܠܐܬܘܬܐ ܐܚܪܝܬܐ ܝܠܗ كلمة ܬܘ. ܐܦ ܐܝܐ ܠܐ ܝܠܗ ܡܢ ܐܬܘ̈ܬܐ ܡܒܛܠܢ̈ܐ، ܒܣ ܟܐ ܟܬܒܚ ܠܗ ܚܕܟܡܐ حالات ܘܚܕܟܡܐ ܠܐ ܩܪܚ ܠܗ. ܐܝܡܐ ܒܕ ܐܬܚ ܢܝ كلمة ܐܬܘܝ. ܐܬܘܝ. ܚܘܪ ܐܟܐ ܝܘܕ ܩܪܝܐ ܠܢ ܛܡܐ ܩܡ ܡܢܗ ܕܝܗ ܝܠܗ ܡܙܝܥܢܬܐ، ܒܘܬ ܗܕܟ ܩܪܚ ܠܗ ܐܬܘܝ. ܐܬܘܝ. ܘܗܪ ܗܕܟ ܐܝܬܠܢ ܐܬܢܝܟ ܘܐܬܦܝܪ. ܗܪ ܗܕܟ ܐܝܬܠܢ ܐܬܢܝܟ، ܚܕ ܡܢܝܗܝ ܬܪܝ ܕܢ، ܐܕܝ ܬܪܝ ܐܬܘ̈ܬܐ ܒܬܪ ܚܕܕܐ، ܚܕ ܡܢܝܗܝ ܒܩܪܚ ܠܗ ܘܚܕ ܡܢܝܗܝ ܠܐ ܩܪܚ ܠܗ، ܚܕ ܡܢܝܗܝ ܒܬ ܐܬܝܐ ܠܦܨܐ، ܚܕ ܡܢܝܗܝ ܒܬ ܐܬܝܐ ܠܦܨܐ. ܡܘܚܒ̈ܝ، ܪܒܐ ܥܕܢܬ̈ܐ ܐܝܬܠܢ ܚܕܟܡܐ، ܐܢܐ ܐܡܪܢ، ܟܐ ܟܬܒܚ ܠܗܝ، ܐܝܕܢ ܠܐ ܩܪܚ ܠܗܝ، ܘܚܕܟܡܐ ܐܬܘ̈ܬܐ ܟܐ ܩܪܚ ܠܗܝ ܘܠܐ ܟܬܒܚ ܠܗܝ. ܬܪܝ ܐܬܘ̈ܬܐ ܝܠܗܝ، ܐܢܐ ܫܘܕܝ ܝܠܗܝ ܓܘ ܠܫܢܐ ܣܘܪܝܝܐ، ܪܒܐ ܒܘܩܪܐ ܐܕܠܝ ܕܝܗܝ، ܕܐܟܝ كلمة ܡܛܠ، كلمة ܡܛܠ ܘكلمة ܟܠ. ܡܛܠ ܠܝܬ ܘܘ ܓܘܗ. ܡܛܠ كلمة ܡܛܘܠܬܢ، ܡܛܘܠܬܢ، ܡܛܠ. ܐܝܐ ܒܐܝ حالة ܗܘܢ ܒܟܬܒܐ ܠܗ، ܠܐ ܝܘܢ ܒܟܬܒܐ ܠܗ ܡܝܡ. ܐܝ ܘܘ، ܦܚܠܬܐ، ܠܐ ܝܘܢ ܒܟܬܒܐ ܠܗ ܘܘ، ܒܣ ܩܪܝܐ ܠܝ ܘܘ ܓܘ ܕܝܗ. إذن ܗܘܢ ܒܠܦܛܐ ܠܗ، ܒܣ ܠܐ ܝܘܢ ܒܟܬܒܐ ܠܗ. ܝܠܗ كلمة شاذة ܓܘ ܠܫܢܐ ܣܘܪܝܝܐ. ܟܐ ܩܪܚ ܠܗ، إذن ܒܣ ܠܐ ܟܬܒܚ ܠܗ. ܗܪ ܗܕܟ كلمة ܟܠ، ܘܘ ܠܝܬ ܓܘ ܕܝܗ. ܟܦ ܘܠܡ ܟܠ. ܒܣ ܐܚܢܝ ܗܘܚ ܒܩܪܝܐ ܝܠܗ ܟܠ. ܩܡ ܗܘܚ ܒܩܪܝܐ ܝܠܗ ܟܠ؟ ܣܒܒ ܝܠܗ ܚܕ شاذ، كلمة شاذة ܓܘ ܠܫܢܐ ܣܘܪܝܝܐ، ܗܘܚ ܒܩܪܝܐ ܝܠܗ، إذن ܠܐ ܝܘܚ ܒܟܬܒܐ ܟܠ ܗܘܢ، ܟܠ ܗܘܢ. ܐܝܬܠܢ كلمة ܡܛܠ، ܒܣ كلمة ܡܛܠ ܘكلمة ܟܠ ܠܐ ܟܬܒܚ ܠܗܝ ܒܣ ܟܐ ܩܪܚ ܠܗܝ، ܠܐ ܟܬܒܚ ܠܗܝ ܒܣ ܟܐ ܩܪܚ ܠܗܝ، ܘܐܢܐ ܐܚܪ̈ܢܐ ܟܐ ܩܪܚ ܠܗܝ ܒܣ ܠܐ ܟܬܒܚ ܠܗܝ. ܟܐ ܟܬܒܚ ܠܗܝ، ܠܐ ܩܪܚ ܠܗܝ، ܐܢܐ ܟܐ ܩܪܚ ܠܗܝ ܒܣ ܠܐ ܟܬܒܚ ܠܗܝ، ܒܣ ܝܠܗ ܬܪܝ ܐܬܘ̈ܬܐ، ܘܐܢܐ ܝܠܗ 12 ܐܬܘ̈ܬܐ. ܐܢܐ ܝܠܗܝ 12 ܐܬܘ̈ܬܐ. ܥܕܢܐ ܐܝܟ ܕܝܠܗ ܕܪܢ ܗܘܐ ܒܕܝܗ ܡܢܕܪܫ ܡܫܪܚܢ ܗܘܐ ܠܘܟܘܢ، ܥܕܢܐ ܟܐ ܡܝܠܗ، ܒܘܬ ܗܕܟ ܗܢ ܒܬ ܐܡܪܢ ܘتمارين ܕܝܗ ܡܚܠܢ ܠܘܟܘܢ بسرعة، ܒܣܘܪܗܒܐ، ܝܥܢܝ ܒܓܠܕܐ. ܓܒܝ ܠܦܘܢܝܐ ܬܪܝܨܐ ܡܢ ܒܝܢ ܩܫܬܬ̈ܐ. ܠܡܕ ܓܫܡܐ ܐܬܘܬܐ ܕܚܝܬ ܒܡܠܬܐ ܕفراغ. ܕܐܡܪܚ ܢܝ ܙܪܥܝܢܢ، لا تلفظ ܐܬܘܬܐ ܕܚܝܬ ܒܐܢܝ ܡܠܬܐ، ܡܠܬܐ ܕܙܪܥܝܢܢ، ܡܠܬܐ ܙܪܥܝܢܢ. ܘܕܬܪܝ، ܡܬܓܫܡܐ ܐܬܘܬܐ ܕܗܐ ܒܡܠܬܐ ܕܣܗܕܐ. تلفظ ܗܐ ܒܐܢܝ كلمة، كلمة ܣܗܕܐ. ܠܡܕ ܪܫܡܐ ܐܬܘܬܐ ܕܘܘ ܒܡܠܬܐ ܕفراغ. لا تلفظ ܐܬܘܬܐ ܕܘܘ ܒܐܝܐ ܚܒܪܐ. ܟܠ. ܐܝܐ ܕܐܡܪܝ ܗܐ ܛܠܐ ܚܘܪ نفس ܡܢܕܝ. ܟܠ. ܡܬܓܫܡܐ ܐܬܘܬܐ ܕܠܡܕ ܒܡܠܬܐ ܕفراغ. ܝܥܢܝ تلفظ ܐܬܘܬܐ ܕܠܡܕ ܒܐܢܝ ܚܒܪ، ܚܒܪܐ ܕܐܙܠ. ܚܒܪܐ ܕܐܙܠ فراغات ܡܦܠܛܝܬܘܢ ܠܗ ܟܬܒܐ ܘجواب ܕܝܗ ܒܬ ܥܒܕܝܬܘܢ ܠܗ ܡܘܚܒ̈ܝ ܠܝܬ ܥܕܢܐ ܕܟܬܒܢ ܠܗ ܘܢܩܠܝܬܘܢ ܠܗ. ܘܕܚܡܫܐ، ܡܬܓܫܡܐ ܐܬܘܬܐ ܕܢܘܢ ܒܡܠܬܐ ܕفراغ. ܝܥܢܝ تلفظ ܐܬܘܬܐ ܕܢܘܢ ܒܐܘܐ ܚܒܪܐ ܝܠܗ ܙܒܢܐ، ܡܦܚܠܬܐ ܙܒܢܐ، ܙܒܢܐ ܕܐܕܝܐ ܠܦܝܙܐ ܢܘܢ ܒܐܘܐ ܚܒܪܐ. ܗܒܠܝ ܬܪܝ ܛܘܦܣ̈ܐ ܒܡܠܐ ܐܢܐ ܒܐܬܘܬ̈ܐ ܕܡܬܪܫܡܢ ܘܠܐ ܡܬܢܫܠܢ. ܐܝܬܠܢ كلمة ܐܠܦ، ܐܝܬܠܢ ܐܝܟ ܐܡܪܝ ܛܠܘܟ ܪܙܐ ܘܐܢܫܐ. ܐܝܬܠܢ كلمة ܕܠܠ، ܚܬܐ ܘܥܕܬܐ. ܘܗܪ ܗܕܟ ܐܝܬܠܢ ܪܝܫ، ܚܪܐ ܘܫܪܐ. ܘܗܪ ܗܕܟ ܘܘ، ܥܒܪ، ܪܝܫ، ܚܪܐ ܘܫܪܐ، ܘܘ ܝܠܗ ܫܘܕܥܐ ܘܥܒܪ. ܥܒܕ. ܡܝܡ، ܥܡܐ ܘܝܡܐ، ܩܘܦ، ܡܦܩܝܢ ܘܡܕܩܝܢ، ܘܬܘ، ܐܬܢܝܚ ܘܐܬܦܝܪ. ܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܘܟܘܢ. ܛܠܒܢ ܡܢ ܡܪܝܐ ܐܠܗܐ ܩܕ ܚܕ ܫܩܠܝܬܘܢ ܝܘܬܪܢܐ ܡܢ ܕܐܗܐ ܕܪܫܐ ܘܗܘܝܬܘܢ ܒܣܝܡ̈ܐ ܪܒܐ.